ສະຫວັດດີຍາມມື້ເຊົ້າເດີຈ້າພີ່ນ້ອງ ມາພີ່ນ້ອງ ມື້ນີ້ເຮົາກໍຊິພາມາຊົມສວນໝາກມ່ວງຢູ່ຄອກໄກ່ເນາະ ນີ້ ຕາມວິຖີຊີວິດບ້ານນອກຈ້າ ພີ່ນ້ອງ ອັນນີ້ຄືໝາກມ່ວງແກ້ວເນາະ ເບິ່ງຕິລະພີ່ນ້ອງ ພວງໜຶ່ງ ດົກຄັກບໍ່ພີ່ນ້ອງ. ມີເຈັດໜ່ວຍ ນີ້ ດົກຄັກບໍ່ພີ່ນ້ອງ ອັນນີ້ຄືໝາກມ່ວງແກ້ວເນາະ ກຳລັງເລີ່ມ ອັນນີ້ເຮົາເກັບໄປກິນຫຼາຍຮອບແລ້ວພີ່ນ້ອງ. ອັນນີ້ຄືໝາກມ່ວງແກ້ວພີ່ນ້ອງ. ນີ້ຈ້ະ ຊີວິດຂອງຄົນບ້ານນອກ ນີ້ຈ້ະພີ່ນ້ອງເບິ່ງ ອັນນີ້ກໍພວງດຽວ ຫ້າລູກ ສະອອນຄັກເນາະພີ່ນ້ອງເນາະ ນີ້ໝາກມ່ວງແກ້ວ. ອັນນີ້ບໍ່ຮູ້ວ່າໝາກມ່ວງຫຍັງພີ່ນ້ອງ ແຕ່ວ່າສຸກນີ້ຫວານໆ ສຸກຫວານຄັກ. ອັນນີ້ເຮົາກໍຊິປ່ອຍໃຫ້ເຂົາສຸກຄາຕົ້ນເນາະ ເຮົາຊິບໍ່ໄດ້ເກັບໄປບົ່ມ ນີ້ ປ່ອຍເຂົາສຸກຄາຕົ້ນໄປເລີຍຈ້ະ ນີ້ ນີ້ ອັນນີ້ກົ້ນເຂົາເລີ່ມເຫຼືອງແລ້ວ ເຮົາກໍຊິປ່ອຍເຂົາສຸກຄາຕົ້ນໄປເລີຍ ນີ້ພີ່ນ້ອງ. ຊ່ວງນີ້ໝາກມ່ວງຫຼາຍພີ່ນ້ອງ ນີ້. ບໍ່ຮູ້ວ່າເປັນໝາກມ່ວງຫຍັງ ແຕ່ວ່າສຸກນີ້ຫວານ ຫວານ ນີ້ ເນື້ອອອກສີເຂັ້ມໆ ນີ້ຈ້ະພີ່ນ້ອງ ເກືອເປັດເກືອໄກ່ຄືເກົ່າ ໝູນ້ອຍ ບັກແດງ ໂຕຜູ້ ບັກແດງນີ້ຄືໂຕຜູ້ພີ່ນ້ອງ ອາຍຸຫາກະໄດ້ເດືອນນ້ອຍໆ. ໂອ້ຍ ຂໍໂທດຂໍອະໄພພີ່ນ້ອງ ນີ້ພີ່ນ້ອງ ວິຖີຊີວິດບ້ານນອກເນາະ ຢູ່ໃນຄອກນີ້ເປັນໝູແມ່ ໝູແມ່ສີ່ໂຕ ເປັນລູກໝູປ່າປະສົມສອງໂຕ ເປັນໝູເຈດໝູລາດສອງໂຕ ນີ້ຈ້ະ. ອັນນີ້ໝູ 2 ເດືອນກວ່າແລ້ວເນາະພີ່ນ້ອງ ເປັນໂຕແມ່ເບິດສີ່ໂຕເລີຍ ນີ້ ປະສົມລູກໝູປ່າ ປະສົມລູກໝູປ່ານີ້ສອງໂຕ ໝູລາດບ້ານເຮົານີ້ສອງໂຕ ນີ້ກໍຊິເປັນໂຕແມ່ຄືກັນ ອັນນີ້ເຮົາປະສົມໄປແລ້ວໄດ້1 ເດືອນແລ້ວພີ່ນ້ອງ ນີ້ ນີ້ປະສົມໄປແລ້ວໄດ້1 ເດືອນ ນົມເຂົາກຳລັງຕັ້ງ ນີ້ຈ້ະພີ່ນ້ອງ ວິຖີຊີວິດບ້ານນອກເນາະ. ເອົາ ຄລິບນີ້ຂໍຈົບພຽງເທົ່ານີ້ເດີພີ່ນ້ອງເດີ ໄປແລ້ວຈ້າ ສະບາຍດີ ສະຫວັດດີຄ່ະ.